བླ་མ་སངས་རྒྱས་བླ་མ་ཆོས། དེ་བཞིན་བླ་མ་དགེ་འདུན་ཏེ། ཀུན་གྱི་བྱེད་པོ་བླ་མ་སྟེ། བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་རིང་ང་ཏང་དེ་ནེ་ག་ཁེ་ཏེ་ནང་བཤེས་སྤྲིང་ངི་དེ་ནེ་སློབ་ཚན་དེ་ནེ་ཤོ་ལོ་ཀ་8པའི་ནང་བརྒྱད་པའོ་དེ་ནེ་ཞུ་ཅེས་ཨིན། སོང་པ་སང་ན་ད་ཤོ་ལོ་ཀ་8པའོ་ཁེ་ཏེ་ནང་བརྒྱད་པའི་ནང་དེ་ནེ་ཅི་གསུངས་ཏེ་འདུག་ཞུ་ན། སྦྱིན་དང་ཚུལ་ཁྲིམས་བཟོད་བརྩོན་བསམ་གཏན་དང་། དེ་བཞིན་ཤེས་རབ་གཞལ་མེད་ཕ་རོལ་ཕྱིན། འདི་དག་རྒྱལ་མཛོད་སྲིད་པའི་རྒྱ་མཚོ་ཡི། ཕ་རོལ་ཕྱིན་པར་རྒྱལ་བའི་དབང་པོར་མཛོད་གསུངས་ཏེ་འདུག་ག་ལེ། སོང་པ་སང་ན་ད་བདེན་པ་མདང་ན་དེ་ནེ་ང་ཏང་ག་ཁེ་ཏེ་ནང་ད་དེ་ཡག་གོ་མེ་ཀ་ཤོ་ལོ་ཀ་དང་པོ་གཉིས་པ་གསུམ་པ་གསུམ་པོ་ཁེ་ཏེ་ནང་མགོན་པོ་ཀླུ་སྒྲུབ་པིས་དེ་ནེ་ག་ཁེ་ཏེ་ནང་ཧ་ཁེ་ཏེ་ནང་ང་ཏང་དེ་ནེ་བཤེས་སྤྲིང་པོ་ཁེ་ཏེ་ནང་རྩོམ་གོ་ཤེས། དེ་ན་དེ་ནེ་རྒྱལ་པོ་བདེ་སྤྱོད་བཟང་པོ་ཉེ་རང་གསན་རིགས་པ་དང་གསན་ན་ཉེ་རང་དེ་ནེ་ཁག་ཅན་ཕན་ཐོགས་ཡོད་མཁན་ཆོས་དང་སྲིད་གཉིས་ཀ་སྐྱོང་ཚུལ་ལེགས་པར་ཤེས་ཤེས་སི་ཕན་ཐོགས་ཡོད་ཟེར་རིན་ཅིག་དང་གསུངས་ཏེ་སྐྱོད། ཤོ་ལོ་ཀ་བཞི་པ་ལྔ་པ་དྲུག་པ་བདུན་པ་ངོ་ནི་ན་ཁེ་ཏེ་ནང་ག་ཁེ་ཏེ་ནང་ང་ཏང་ས་ལེ་དེ་ནེ་ཁེ་ཏེ་ནང་ག་ཐོག་མར་དེ་ནེ་ང་ཏང་དགེ་བ་10་སྲུང་ཚུལ་ཅིག་དང་མི་དགེ་བ་10་སྤོང་ཚུལ་མ་ཞིབ་ཅིང་ཕྲ་བ་གསུངས་ཏེ་སྐྱོད། དེའི་སྟེང་ན་དང་དེ་ནེ་སྦྱིན་པའི་ཉམས་ལེན་ལ་ང་ཏང་སྦྱིན་པ་བཏང་དགོས་ས་ནོག་ག་ཁེ་ཏེ་ནང་ང་ཏང་རྒྱུ་ནོར་ཅིག་ལོངས་སྤྱོད་ཅིག་འབྱོར་ཏེ་ཡོད་ན་དེ་བོ་སྦྱིན་པ་མ་བཏང་ན་ཅང་དེ་ཙམ་ཞིག་ང་ཏང་ཕན་ཐོགས་མེད་པ་ནོག་སྦྱིན་པ་བཏང་ན་ང་ཏང་ཚེ་འདི་ཀ་ང་ཏང་སྐྱིད་པོ་ཡོང་ཅེས་མ་ཟད་ཚེ་རབས་ཕྱི་མ་རྣམས་སུ་ཡང་སྦྱིན་པ་ནང་བཞིན་ཅིག་ང་ཏང་མཛའ་བོ་ཞིག་མ་ན་འབྱོར་ར་མ་ནོག་སྦྱིན་པའི་འབྲས་བུ་ལོངས་སྤྱོད་ཡིན་པ་སང་ན་དེ་བ་སང་ང་ཏང་དྲག་པའི་ཡང་མཛའ་བོ་འབྱོར་ར་མ་ནོག་གསུངས། དེའི་སྟེང་ན་ང་ཏང་ག་ཁེ་ཏེ་ན་ཡང་ཚུལ་ཁྲིམས་སི་སྐོར་ཧ་ལེ་དེ་ནེ་ག་ཚུལ་ཁྲིམས་སྲུང་ན་ཕན་ཐོགས་ག་ཟུག་ཞིག་ཡོད་ཀྱག་ཚུལ་ཁྲིམས་པོའང་དེ་ནེ་ག་མ་ཉམས་པ་མོད་མི་སྨྲ་བ་མ་འདྲེས་པ་མ་སྦགས་པའི་སྒོ་ནེ་སྲུང་དགོས་ས་ནོག་ཟེར་མཁན་ནི་སྐོར་བོ་གསུངས་ཏེ་སྐྱོད། སོང་པ་སང་ན་ད་དེ་རིང་འདི་ཀ་དེ་ནེ་ག་ཤོ་ལོ་ཀ་8པ་དེ་ནེ་ང་ཏང་སྦྱིན་དང་ཚུལ་ཁྲིམས་བཟོད་བརྩོན་བསམ་གཏན་དང་། དེ་བཞིན་ཤེས་རབ་གཞལ་མེད་ཕ་རོལ་ཕྱིན། འདི་དག་རྒྱལ་མཛོད་སྲིད་པའི་རྒྱ་མཚོ་ཡི། ཕ་རོལ་ཕྱིན་པར་རྒྱལ་བའི་དབང་པོར་མཛོད་ཟེར་མཁན་པའི་ནང་ཁེ་ཏེ་ན་ང་ཏང་ཕར་ཕྱིན་དྲུག་ང་ཏང་ཉམས་སུ་ལེན་དགོས་ཤེས། ཕར་ཕྱིན་དྲུག་ཉམས་སུ་ལེན་ན་བདེན་པ་ང་ཏང་སངས་རྒྱས་ཀྱི་དེ་ནེ་གོ་འཕང་མགྱོགས་ན་མྱུར་དུ་ཐོབ་ཅེས་སི་ཐབས་ལམ་ཟབ་མོ་ཞིག་ཡིན་ནོག་ཟེར་མཁན་ནི་སྐོར་ལ་ང་ཏང་གསུངས་ཏེ་སྐྱོད་དེ་ཅིག་དང་ཡིན་ནོག་སོང་པ་སང་ན་ད་འོ་ན་ང་ཏང་ཕར་ཕྱིན་དྲུག་ཟེར་མཁན་པོ་ཅིག་ཕར་ཕྱིན་དྲུག་པོ་ཅི་ཅི་ནོག་ཟེར་ན། ང་ཏང་སྦྱིན་པའི་ཕ་རོལ་ཏུ་ཕྱིན་པ། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ། བཟོད་པའི་ཕ་རོལ་ཏུ་ཕྱིན་པ། བསམ་གཏན་གྱི་ཕ་རོལ་ཏུ་ཕྱིན་པ། བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ། བསམ་གཏན་གྱི་ཕ་རོལ་ཏུ་ཕྱིན་པ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་ནོག་ཧ་ལེ། ད་ང་ཏང་དེ་ཁེ་ཏེ་ནང་མང་པོ་ང་ཏང་ངེ་ཞང་ཚང་མ་གོན་ཅིག་ཡོང་ཟེར་ནོག་ང་ཏང་ཕར་ཕྱིན་དྲུག་ཟེར་མཁན་པོ་ཅིག་ཕ་རོལ་ཏུ་ཕྱིན་པ་དྲུག་ཟེར་ནོག་ཧ་ལེ། འོ་ན་ཕ་རོལ་ཏུ་ཕྱིན་པ་དྲུག་ཟེར་མཁན་པོ་ཅིག་ང་ཏང་ཕ་རོལ་ཟེར་མཁན་པོ་ཅིག་ང་ཏང་ཚུ་རོལ་དང་ཕ་རོལ་ཟེར་མཁན་པོ་ཅིག་ཨི་ངོས་ན་ཨ་ངོས་ཟེར་མཁན་ཅིག་ཧ་ལེ། ཕ་རོལ་དཔེར་ན་ང་ཏང་ག་གཙང་པོ་ཡིན་ན་གཙང་པོའི་ཚུ་རོལ་ཡང་མེན་ན་གཙང་པོའི་ཕ་རོལ། ང་ཏང་ཟེར་ན་ཡང་མེན་ན་གཙང་པོའི་ཨི་ངོས་ཕྱོགས་ཡང་མེན་ན་ཕར་ཀ་ཟེར་ཤ་མེན་ན་འོ་དེ་ཙོགས་ཟེར་ནོག་ད་ཕ་རོལ་ཟེར་མཁན་པོ་ཅིག་འོ་ན་ཕ་རོལ་པོ་ག་རུ་པོ་ག་རུ་ག་རུ་ག་ཟེར་ཏེ་ནོག་ཟེར་ན་སངས་རྒྱས་ཀྱི་གོ་འཕང་པོ་ཁེ་ཏེ་ན་ཕ་རོལ་པོ་ནོག་ད་ཨ་ངོས་སི་ཕར་ཀ་བོ་ཙོགས་པོ་ནོག་དག་ས་ང་ཏང་ག་ནང་འདུག་སྟེ་ཡོད་ཀྱག་ཟེར་ན་དག་ས་ང་ཏང་ཚུ་རོལ་ལམ་ཡང་མེན་ན་ཨི་ངོས་པའི་ནང་འདུག་སྟེ་ཡོད་ཀྱག་སོང་པ་སང་ན་ད་ཚུ་རོལ་པོ་ཁེ་ཏེ་ན་ཅི་ནོག་ཟེར་ན་འཁོར་བ། ཕ་རོལ་པོ་ཁེ་ཏེ་ན་ཅི་ནོག་ཟེར་ན་སངས་རྒྱས་ཀྱི་གོ་འཕང་སོང་སྐྱོད་ད་ལེ། སོང་པ་སང་ན་ད་ཕ་རོལ་ཏུ་ཕྱིན་པ་དྲུག་ཟེར་མཁན་པོ་ཅིག་འོ་ན་ད་ཨི་ངོས་སི་ག་ཕར་ཀ་ན་ཨ་ངོས་སི་ཕར་ཀ་ཆ་ཆ་ལ་ང་ཏང་ཅི་དགོས་སེད་ཀྱག་ཟེར་ན་ཡང་ན་ནི་ཟམ་པ་ཞིག་དགོས་སེད་ཀྱག་ཡང་མེན་ན་ནི་ང་ཏང་གྲུ་གཟིངས་ཞིག་དགོས་སེད་ཀྱག་ང་ཏང་ཀིས་ཏི་ཧ་ལེ། སོང་པ་སང་ན་ད་ཨི་ངོས་དེ་ནེ་ག་འཁོར་བ་ན་ཨ་ངོས་དེ་ནེ་ཕར་ཀ་ཕ་རོལ་དེ་ནེ་སངས་རྒྱས་སི་གོ་འཕང་ང་ཆ་ཆ་སི་ཐབས་ལམ་པོ་ཅི་ནོག་ཟེར་ན་ང་ཏང་ཕར་ཕྱིན་དྲུག་ཟེར་མཁན་པོ་ད་དག་ས་ང་ཏང་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་ཤེས་རབ། འོ་ད་ག་ཁེ་ཏེ་ན་ང་ཏང་ཨི་ངོས་སི་རྒྱ་མཚོའི་མཐའ་མ་ན་ཨ་ངོས་སི་རྒྱ་མཚོའི་མཐའ་མ་ཆ་ཆ་སི་ཐབས་ལམ་པོ་ཅི་ནོག་ཟེར་ན་ང་ཏང་གྲུ་གཟིངས་ཡང་མེན་ན་ནི་ང་ཏང་ཀིས་ཏི། འོ་ད་དེ་ན་ནང་ཙོགས་ལ་ང་ཏང་འཁོར་བ་ན་ཐར་ཏེ་སངས་རྒྱས་སི་གོ་འཕང་ང་ཆ་ཆ་སི་ཐབས་ལམ་པོ་ཅི་ནོག་ཟེར་ན་ཕར་ཕྱིན་10ཡི་ཉམས་ལེན་པོ་ནོག་ཧ་ལེ། ད་སྦྱིན་པ་ལ་སོགས་པའི་ཕ་རོལ་ཏུ་ཕྱིན་པའི་10ཡི་ཉམས་ལེན་ཡང་ན་ཕ་རོལ་ཏུ་དག་ས་དེ་ཀ་ན་ང་ཏང་ཁེ་ཏེ་ན་ཕ་རོལ་ཏུ་ཕྱིན་པ་དྲུག་ཞུས་ཏེ་ནོག་ཧ་ལེ། སོང་པ་སང་ད་ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་ཅི་ནོག་ཟེར་ན་ག་ ཚུ་རོལ་འཁོར་བ་ན་ཕ་རོལ་སངས་རྒྱས་སི་གོ་འཕང་ཆ་ཅེས་སངས་རྒྱས་སི་གོ་འཕང་ངི་དེ་ནས་རྒྱུ་སངས་རྒྱས་སི་གོ་འཕང་ཐོབ་ཅེས་སི་དེ་ནས་ཐབས་ལམ་པོ་སོང་པ་སང་ན་ཁེ་ཏེ་ན་དེ་ལ་ང་ཏང་མཚན་ཅི་བཏགས་ཏེ་ཡོད་ཀྱག་ཟེར་ན་ཕར་ཕྱིན་ཟེར་ཏེ་ཧ་ལེ། སྐྱོད་ད་ལེ། ད་ཕར་ཕྱིན་ཟེར་མཁན་པོ་ངེད་ཅག་མཁྱེན་ན་ལེ། དཔེར་ན་ང་ཏང་ཁེ་ཏེ་ན་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་ན་པ་ཅིག་ཧ་ལེ། དཔེར་ན་པྲཛྙཱ་པཱ་ར་མི་ཏཱ་ཟེར་འདུག་ཧ་ལེ། ང་ཏང་ཧ་ལེ། ད་དུས་རྒྱུན་ན་ང་ཏང་ཡང་པྲཛྙཱ་པཱ་ར་མི་ཏཱ་ཟེར་རོག། པྲཛྙཱ་པཱ་ར་མི་ཏཱ་ཟེར་རོག། པྲཛྙཱ་པཱ་ར་མི་ཏཱ་ཟེར་ན་པ་ཅིག་ཤེས་རབ་ཀྱི། དཔེར་ན་ང་ཏང་དུས་རྒྱུན་ན་དཱ་ན་པཱ་ར་མི་ཏཱ་ཤི་ལ་པཱ་ར་མི་ཏཱ་ཟེར་ན་མི་འདྲ། ཤཱནྟི་པཱ་ར་མི་ཏཱ་ཟེར་ན་པ་ཅིག་སྦྱིན་པའི་ཕ་རོལ་ཏུ་ཕྱིན་པ། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ། བཟོད་པའི་ཕ་རོལ་ཏུ་ཕྱིན་པ་ཟེར་ནོག། ཧ་ལེ། སོང་པ་སང་ན་ང་ཏང་དཱ་ན་པཱ་ར་མི་ཏཱ་ཟེར་ན་པ་ཅིག་སྦྱིན་པའི་ཕ། དཱ་ན་ཟེར་ན་པ་ཅིག་ང་ཏང་སྦྱིན་པ། པཱ་ར་མི་ཏཱ་ཟེར་ན་པ་ཅིག་ཕ་རོལ་ཏུ་ཕྱིན་པ་ཞུ་ནོག། ད་འོ་ན་ང་ཏང་དེ་ཕ་རོལ་ཏུ་ཕྱིན་པ་དྲུག་པོ་སྦྱིན་པའི་ཕ་རོལ་ཏུ་ཕྱིན་པ། ད་ངས་མང་པོ་མང་པོ་ང་ཏང་ཡི་ཀ་ན་དུས་ཚོད་མེད་པ་སང་ན་ཡང་ཉུང་ཉུང་ཅིག་ཡིན་ན་ཞུ་དགོས་ཟེར་པ་སང་ན་མདོར་བསྡུས་མདོར་བསྡུས་བཅོས་ཏེ་ཞུ་ན་ང་ཏང་སྦྱིན་པའི་ཕ་རོལ་ཏུ་ཕྱིན་པ་ག་ཟུག་ཞིག་ག་ཟེར་ར་ནོག་ཟེར་ན། ལུས་དང་ལོངས་སྤྱོད་མདོར་བསྡུ་ན་རང་ང་རྒྱུ་ནོར་ལོངས་སྤྱོད་ཅི་ཞིག་འབྱོར་ཏེ་ཡོད་ན་ཡང་འོ་དོ་ང་ཏང་སེར་སྣ་མེད་པ་རང་ང་འབྱོར་མཁན་རང་ང་ཉན་མཁན་པོ་ཁེ་ཏེ་ན་གཞན་ལ་བཏང་ཅེས་སི་ཁེ་ཏེ་ན་ང་ཏང་ཉམས་ལེན་ཅིག་འོ་ཟུག་གི་དེ་ནི་ང་ཏང་ཨ་ཟུག་ཞིག་ཧ་ལེ་ཆོས་སྤྱོད་ལུགས་སྤྱོད་སྟངས་ཅིག་ཡོད་པ་སང་ན་འོ་དོ་ལ་ང་ཏང་ཅི་ཞུ་ནོག། སྦྱིན་པའི་ཕར་ཕྱིན་གྱི་ཉམས་ལེན་ཟེར་ནོག། ད་ཁེ་ཏེ་ན་སྦྱིན་པའི་ཕར་མདོར་བསྡུ་ན་སྦྱིན་པའི་ཉམས་ལེན་ཞུ་ནོག། ད་དེ་ན་ཙོགས་ལ་ཁེ་ཏེ་ན་ང་ཏང་དེ་ནི་ཚུལ་ཁྲིམས་ཟེར་མཁན་པོ་ཅིག་ད་ན་ང་ཏང་ཚུལ་ཁྲིམས་སྲུང་ཅེས་སི་སྐོར་ལ་གསུངས་ཏེ་ནོག། མི་དགེ་བ་སྤང་ཅེས་སི་ང་ཏང་ཁྲིམས་ཤིག་སྲུང་ཡིན་ན་འོ་དོ་ལ་ཅི་ཟེར་ན་ང་ཏང་ཚུལ་ཁྲིམས་ཧ་ལེ། མདོར་བསྡུ་ན་མི་དགེ་བ་བཞི་དང་བཅས་པ་ཟེར་མཁན་པོ་ཅིག་དཔེར་ན་ང་ཏང་ལུས་ཀྱི་རྣམ་པ་གསུམ། ངག་གི་རྣམ་པ་བཞི། ཡིད་ཀྱི་རྣམ་པ་གསུམ། ང་ཏང་སྤོང་ཙ་ན་ཅི་སྤོང་སྟེ་ནོག། མི་དགེ་བཅུ་སྤོང་གི་ཚུལ་ཁྲིམས་ཞུ་བ་མེད་ད། འོ་དོ་ཁེ་ཏེ་ན་སྲོག་གཅོད་པ། མ་བྱིན་པ་ལེན་པ། མི་ཚངས་སྤྱོད་པ། རྫུན་ཕྲ་མ། ཚིག་རྩུབ། ངག་འཁྱལ། བརྣབ་སེམས་གནོད་སེམས་ལོག་ལྟ་ཟེར་མཁན་པོ་ཅིག་འོ་དེ་བཅུ་པོ་ང་ཏང་སྤོང་མཁན་པོ་ཅིག་ཅི་ནོག། མི་དགེ་བ་བཞི་དང་བཅས་པ་སྤོངས་པ་སང་ན་འོ་དེ་ཉམས་ལེན་པོ་ང་ཏང་ཅི་ཞུ་ནོག། ཚུལ་ཁྲིམས་ཀྱི་ཉམས་ལེན་ཞུ་ནོག། ད་ང་ཏང་ཚུལ་ཁྲིམས་དེ་སྟེང་ན་བཟོད་པ། བཟོད་པ་ཁེ་ཏེ་ན་ང་ཏང་དགེ་བའི་ལས་བཟང་པོ་ཞིག་གམ་ཡང་མེད་ན་ནི་མི་དགེ་བ་ལ་བཀག་ཅེས་ལ་ང་ཏང་དེ་ནི་དཀའ་སྤྱད་ཧ་ལེ་སྲན་ཐུབ་མཁན་ཅིག། འོ་ད་ང་ཏང་ཕྱག་སྐོར་རེ་བསགས་འགྲོ། བསྙེན་གནས་སྨྱུང་གནས་ཤིག་གནས་ན་འགྲོ། ཁ་འདོན་དགེ་སྦྱོར་ཞིག་བཅོས་འགྲོ། ང་ཏང་ཅི་དང་ཅི་ཞིག་ན་ལས་སླ་མོ་ཞིག་མེད་ཀྱག་ལེ། མེད་པ་སང་ན་འོ་དེ་དཀའ་ངལ་བར་དོ་ཙམ་ཞིག་ཡོད་ན་འོ་དོ་ང་ཏང་བཟོད་ཉན་ཅེས། འོ་དོ་ང་ཏང་སྒོམ་ཐུབ་ཅེས་པོ་ལ་ང་ཏང་ཅི་ཞུ་ནོག། བཟོད་པའི་ཉམས་ལེན་ཞུ་ནོག། ད་དེ་ན་ཙོགས་ལ་ང་ཏང་བརྩོན་འགྲུས་ཟེར་མཁན་པོ་ཅིག་ང་ཏང་དགེ་བའི་བྱ་བ་ལ་ཐད་མཁན་ཅིག་ཧ་ལེ། དགེ་བའི་བྱ་བ་ལ་སེམས་གཏིང་ནས་སྤྲོ་བ་སྐྱེད་མཁན་ཅིག་ཡོད་ན་འོ་དོ་ལ་ང་ཏང་བརྩོན་འགྲུས་ཞུ་ནོག། ང་ཏང་སྤྱོད་འཇུག་ངོ་ནས་ན་ཁེ་ཏེ་ན་བརྩོན་གང་དགེ་ལ་སྤྲོ་བའོ་གསུངས་སེ་འདུག་ག་ལེ། སོང་པ་སང་ན་བརྩོན་འགྲུས་པོ་ཁེ་ཏེ་ན་དགེ་བའི་བྱ་བའམ་ལས་བཟང་པོ་བསགས་ལ་ང་ཏང་སེམས་ནང་ལ་སེམས་གཏིང་ནས་དགའ་ལྷང་ལྷང་འདྲ་བོ་ཞིག་སེམས་གཏིང་ནས་ཐད་པོ་ཞིག་ཡོད་ན་འོ་དོ་ང་ཏང་བརྩོན་འགྲུས་ཟེར་ནོག། འོ་དེ་ཟུག་གི་ང་ཏང་ཉམས་ལེན་པོ་ཁེ་ཏེ་ན་བརྩོན་འགྲུས་སི་ཉམས་ལེན་ཡིན་ནོག་ག་ལེ། ད་དེ་ན་ཙོགས་ལ་བསམ་གཏན་ཟེར་མཁན་པོ་ཅིག་ང་ཏང་ཏིང་ངེ་འཛིན་ནམ་ཡང་མེད་ན་ང་ཏང་སྒོམ་ཟེར་ན་ལྟོས་རྒྱུ་ན་དགེ་བ་ལ་སེམས་རྩེ་གཅིག་པའི་སྒོམ་པའི་ཉམས་ལེན་ཅིག་ལ་ང་ཏང་ཅི་ཞུ་ནོག། བསམ་གཏན་ཟེར་ནོག། ད་དེ་ན་ཙོགས་ལ་ང་ཏང་ཤེས་རབ། ཧ་ལེ། ཤེས་རབ་པོ་ཁེ་ཏེ་ན་ཡང་དག་པ་ཇི་ལྟ་བ་བཞིན་དུ་ང་ཏང་ཧ་ལེ་དེ་ནས་ཤེས་པའི་ཤེས་རབ་ཟེར་མཁན་པོ་ཅིག་ཆོས་ཀྱི་གནས་ལུགས་སྤང་བྱ་ག་ཡིན། བླང་དོར་བྱ་ག་ཡིན། བཟང་པོ་ག་ཡིན། ངན་པ་ག་ཡིན། འོ་ད་མདོར་བསྡུ་ན་ང་ཏང་ལེགས་པ་དང་ཉེས་པ་རྣམ་པར་ཕྱེ་བ་ཟེར་མཁན་པོ་ཅིག་བཟང་པོ་དང་ངན་པའི་ཁྱད་ཤེས་མཁན་ནི་ང་ཏང་བློ་གྲོས་ཤིག་ཡང་མེད་ན་ང་ཏང་རྣམ་དཔྱོད་ཅིག་ཡོད་ཀྱག། འོ་དོ་ལ་ང་ཏང་ཅི་ཞུ་ནོག། ཤེས་རབ་ཞུ་ནོག། འོ་ད་ཤེས་རབ་ངོ་ཁེ་ཏེ་ན་མ་ཁག་ཅན་ཡོད། དཔེར་ན་ང་ཏང་དག་ས་མང་པོ་ཞིག་ང་ཏང་བླང་དོར་གྱི་དེ་ནི་བློ་གྲོས་སམ་ཡང་རྣམ་གཞག་ལ་རྨོངས་ཏེ་ཡོད་པ་སང་ན་དེ་ན་ཁེ་ཏེ་ན་ང་ཏང་མང་པོ་ཞིག་ཧ་མ་གོ་བ་ང་ཏང་མི་དགེ་བ་བསགས་ཀྱག། ཧ་མ་གོ་བ་ང་ཏང་ལས་ངན་པ་བཅོས་ཀྱག། ཧ་མ་གོ་བ་ང་ཏང་སྡིག་པ་དང་འདྲེས་པའི་ལས་ཉི་མ་རེ་རེ་ནང་རེ་རེ་བསགས་ཀྱིན་ཅིག་བྱེད་ཀྱག། སོང་པ་སང་ན་ད་ང་ཏང་ཕར་ཕྱིན་དྲུག་པོ་ཟེར་བ་གོ་ང་ཏང་གོ་མེ་ཀ་ང་ཏང་ཚུ་རོལ་དང་ཕ་རོལ་པོ་ཧ་གོ་ན་ད་ཕ་རོལ་ལ་ཆ་ཅེས་སི་ལམ་པོ་ཐབས་པོ་ང་ཏང་ཅི་བསྟེན་དགོས་ཟེར་ཀྱག་ཟེར་ན་ཕ་རོལ་ཏུ་ཕྱིན་པ་དྲུག་ང་ཏང་བསྟེན་དགོས་ཟེར་ཀྱག་གསུངས་སོ། ད་དེ་ནའང་དག་ས་སྦྱིན་དང་ཚུལ་ཁྲིམས་བཟོད་དང་བརྩོན། སྦྱིན་དང་ཚུལ་ཁྲིམས་བཟོད་བརྩོན་བསམ་གཏན་དང་ཟེར་པོ་ཅིག་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས་བསམ་གཏན་བཞི་སོང་ང་ལེ། དེ་བཞིན་ཟེར་པོ་ཅིག་ང་བསམ་གཏན་ལྔ་ལེ། ཤེས་རབ། འོ་ལེ། གཞལ་མེད་ཕ་རོལ་ཕྱིན། ཧ་ལེ། དེ་ཚང་མ་ཁེ་ཏེ་ན་གཞལ་དུ་མེད་པ་ཟེར་ན་ད་དེ་ཕར་ཕྱིན་དྲུག་གི་ཉམས་ལེན་ཅོ་ཅེས་པོ་ཕར་ཕྱིན་དྲུག་གི་ལམ་མི་ནང་འཇུག་ཅེས་པོ་ཁེ་ཏེ་ན་ང་ཏང་ལས་སླ་མོ་ཅིག་མེད་ཀྱག། བདེན་པ་དེ་ནི་ཕུན་སུམ་ཚོགས་པ་དེ་ནི་རྣམ་པར་དག་པ་ཅིག་ཉན་ཐོས་དང་རང་རྒྱལ་རྣམས་ཀྱིས་ཡང་སྒྲུབ་ཐུབ་པ་མེད་ཟེར་ནོག། ད་དེ་བོ་ཁེ་ཏེ་ན་ ཉན་རང་དགྲ་བཅོམ་པ་ལ་ཨེ་ནི་ཕར་ཕྱིན་དྲུག་གི་ཉམས་ལེན་ཁོང་ང་བློ་ཨ་ཤོང་ང་མེད་ཀྱག་དཀགས་པོ་ཆེད་ཀྱག་ཅི་ཟེར་ན་ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་ག་ཅི་བ་དགོས་སེད་ཀྱག་ཟེར་ན་ག་སངས་རྒྱས་ཀྱི་གོ་འཕང་ཐོབ་ཅེས་ལ་དགོས་སེད་ཀྱག་མ་གཏོགས་ཉན་རང་དགྲ་བཅོམ་པའི་གོ་འཕང་ཐོབ་ཅེས་ཙམ་ཞིག་ག་ཕར་ཕྱིན་དྲུག་གི་ཉམས་ལེན་ན་ང་ཏང་འཇུག་དགོས་ཤེས་ཅང་མེད་ཀྱག་དེ་ན་ཙོགས་ལ་ང་ཏང་སྐྱེ་བ་སྟིང་མ་ཨེ་ནི་བདེ་འགྲོ་ལྷ་མིའི་གོ་འཕང་ཙམ་ཞིག་ཁོ་རང་དེ་ན་གཅིག་པོ་དོན་དུ་གཉེར་མཁན་ཅིག་ཡིན་ན་ཕར་ཕྱིན་དྲུག་གི་ཉམས་ལེན་ཅང་དགོས་དོན་མེད་ཀྱག་ད་དག་ས་འདི་ག་ང་ཏང་གསུང་དགོས་ཤེས་སི་དོན་དག་པོ་ཅི་ནོག་ཟེར་ན་ང་ཏང་ཚང་མ་ཨེ་ནི་སྐྱེ་བ་སྟིང་མ་བདེ་འགྲོ་ལྷ་མིའི་གོ་འཕང་གཅིག་པོ་དོན་དུ་གཉེར་མཁན་ཅིག་ཡིན་ན་ཟེར་ན་མན་ཟེར་ཏེ་ནོག་ག་ལེ། ང་ཏང་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་དོན་དུ་གཉེར་མཁན་ཅིག་ཡིན་པ་སང་ན་སངས་རྒྱས་ཀྱི་གོ་འཕང་ཐོབ་དགོས་མཁན་ཅིག་ཡིན་པ་སང་ན་དེ་བོ་ལ་ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་མེད་ཁ་མེད་དགོས་སེད་ཀྱག་ད་ཡིན་ཅི་མིན་ཅི་དགོས་སེད་ཀྱག་ག་ཁེ་ཏེ་ན་ཕར་ཕྱིན་དྲུག་གི་ཉམས་ལེན་ཡང་ན་ཕར་ཕྱིན་དྲུག་གི་ལམ་མི་ནང་མ་ཆ་ལ་བདེ་འགྲོ་ལྷ་མིའི་གོ་འཕང་ཐོབ་ཅེས་ཡོད་ཀྱག་ཉན་རང་དགྲ་བཅོམ་པའི་གོ་འཕང་ཐོབ་ཅེས་ཡོད་ཀྱག་ཡིན་ན་ཡང་སངས་རྒྱས་ཀྱི་གོ་འཕང་ཐོབ་ཅེས་ཡོད་ཀྱག་ཟེར་ན་མེད་ཀྱག་སོང་པ་སང་ད་ཅི་ང་ཏང་ཚུ་རོལ་དང་ཕ་རོལ་ཟེར་པོ་ཅིག་ཕ་རོལ་པོ་ཁེ་ཏེ་ན་ཉན་རང་དགྲ་བཅོམ་པའི་གོ་འཕང་ཙམ་ཞིག་ག་མ་བོར་ས་ལེ། བདེ་འགྲོ་ལྷ་མིའི་གོ་འཕང་ཙམ་ཞིག་ག་མ་བོར་ས་ག་ཟུག་ཞིག་ག་བོར་ཟེར་ན་སངས་རྒྱས་ཀྱི་གོ་འཕང་ང་བོ་ཁེ་ཏེ་ན་ཕ་རོལ་པོ་སོང་པ་སང་ན་འོ་དེ་ལ་ཕྱིན་ཅེས་འོ་དེ་ལ་ཆ་ཅེས་སི་ལམ་པོ་ལ་ཅི་ཞུ་ནོག་ཕར་ཕྱིན་དྲུག་གི་ཉམས་ལེན་ནི་ཞུ་ནོག་ད་སོང་པ་སང་ན་གཞལ་མེད་ཟེར་པོ་གཞལ་དུ་མེད་པ་ཟེར་པོ་ཅིག་ཧ་ལེ་ནི་གཞན་རྣམས་ཀྱིས་ཀྱང་སྒྲུབ་ཏུ་མེད་པ་སྒྲུབ་མི་ནུས་པ་སུ་ཟེར་ན་འོ་ད་ང་ཏང་དེ་ནི་ག་སྐྱེ་བ་ཕྱི་མ་བདེ་འགྲོ་ལྷ་མིའི་གོ་འཕང་ཙམ་དོན་དུ་གཉེར་མཁན་ནི་གང་ཟག་རྣམས་ཀྱིས་ཕར་ཕྱིན་དྲུག་གི་ཉམས་ལེན་ལ་འཇུག་ཐུབ་པ་མེད་ཀྱག་ཐ་ན་ཟུག་སྟེ་ཉན་རང་དགྲ་བཅོམ་པའི་གོ་འཕང་དོན་དུ་གཉེར་མཁན་ངོ་ནས་སང་ཕར་ཕྱིན་དྲུག་གི་ཉམས་ལེན་ལ་འཇུག་ཐུབ་པ་མེད་ཀྱག་སོང་པ་སང་ན་ཕ་རོལ་ཏུ་ཕྱིན་པ་དྲུག་པོ་ཁེ་ཏེ་ན་ཅི་ནོག་ཟེར་ན་ཧ་ལེ་ཕ་རོལ་ཏུ་ཕྱིན་པ་དྲུག་འདི་དག་རྒྱས་པར་མཛོད་ཟེར་དང་། ཧ་ལེ་ག་ཁེ་ཏེ་ན་རྒྱལ་པོ་བདེ་སྤྱོད་བཟང་པོ་ཉེ་རང་གཙོས་པའི་ཨེ་ནི་ང་ཏང་ཚང་མ་ལ་འོ་ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་སྔར་སྲུང་ཡིན་ཅིག་ཡོད་ན་དེ་བོ་ཉམས་མ་བཅུག་ག་བོར། ཨེ་ནི་ག་སྔར་མ་སྲུང་བ་ཡོད་ན་ཨེ་ནི་ད་རུང་ཡང་གོང་ནས་གོང་དུ་འཕེལ་ཞིང་ཨེ་ནི་རྒྱས་པར་ཨེ་ནི་མཛོད་ཟེར་ཏེ། ག་ཁེ་ཏེ་ན་ཨེ་ནི་ང་བདེན་པ་རང་ཨེ་ནི་ང་ཏང་ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་ཨེ་ནི་ཚེ་གང་མ་ཡང་མིན་ན་དུས་ན་དུས་རྒྱུན་དུ་དུས་དང་རྣམ་པ་ཀུན་ཏུ་ཨེ་ནི་བདེན་པ་ཚུལ་བཞིན་དུ་སྲུང་དགོས་ཏེ་ནོག་ཚུལ་བཞིན་དུ་ཉམས་སུ་བླང་དགོས་ཏེ་ནོག་གལ་ཏེ་ཉམས་སུ་མ་བླངས་ན་སངས་རྒྱས་ཀྱི་མཐར་ཐུག་ང་ཏང་དོན་དུ་གཉེར་ཅེས་སངས་རྒྱས་སི་གོ་འཕང་པོ་ཁེ་ཏེ་ན་ཐོབ་ཉན་ན་ནོག་ཟེར་ན་རྩ་བ་སྙིང་ན་ཉན་ན་མེན་ནོག་གསུངས་ཏེ་ནོག་འདི་དག་རྒྱས་པར་མཛོད། ཅི་ཕིའ་ཟེར་ན་སྲིད་པའི་རྒྱ་མཚོ་ཡི་ཕ་རོལ་ཏུ་ཕྱིན་པ། ཕར་ཕྱིན་དྲུག་གི་ཉམས་ལེན་མ་བཅོ་བ་ལ་སྲིད་པ་འཁོར་བའི་རྒྱ་མཚོའི་ནང་ཐར་ཅེས་མེད་ཀྱག་ཟེར་ན་ཕ་རོལ་ཏུ་ཕྱིན་ཉན་ཅེས་མེད་ཀྱག་ག་ཁེ་ཏེ་ན་ད་ང་ཏང་ཚུ་རོལ་ཟེར་པོ་ཅིག་ཚུ་རོལ་པོ་ག་རུ་སོང་། སྲིད་པ་འཁོར་བའི་རྒྱ་མཚོ། ཨེ་ནི་ཕ་རོལ་པོ་ག་རུ་སོང་ཟེར་ན་སངས་རྒྱས་ཀྱི་གོ་འཕང་སོང་པ་སང་ན་འདི་དག་རྒྱས་པར་མ་མཛད་ན། ཧ་ལེ་འདི་དག་ཉམས་ལེན་ཚུལ་བཞིན་དུ་མ་བཅོ་ན་ཟེར་པོ་འདི་དག་ཟེར་པོ་ཅིག་ཅི། ཕ་རོལ་ཏུ་ཕྱིན་པ་དྲུག་གི་ཉམས་ལེན་པོ། ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་ཚུལ་བཞིན་དུ་སྲུངས་ཏེ་ཡང་དག་པར་མ་བླངས་ན། ཨེ་ནི་སྲིད་པ་འཁོར་བའི་རྒྱ་མཚོའི་ནང་ཐར་ཉན་ཅེས་མེད་ཀྱག་སངས་རྒྱས་ཀྱི་གོ་འཕང་ཐོབ་ཉན་ཅེས་མེད་ཀྱག་གསུངས་ཏེ་ནོག་ཧ་ལེ་འདི་དག་རྒྱས་པར་མཛོད། ག་ཅི་ཕིའ་ཟེར་ན་སྲིད་པ་ང་ཏང་ཚང་མ་འགྲོ་བ་སེམས་ཅན་ཚང་མ་རང་མ་ཟད་རང་གཙོས་པའི་རང་གི་དྲིན་ཅན་གྱི་མ་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་སྲིད་པ་འཁོར་བའི་རྒྱ་མཚོའི་ནང་ང་ཕིངས་ཏེ་ཨི་འཁོར་བའི་སྡུག་བསྔལ་བའི་ནང་ང་ཕིངས་ཏེ་མཐར་ཐུག་སངས་རྒྱས་ཀྱི་གོ་འཕང་ངམ་ཡང་མིན་ན་ནི་རྣམ་མཁྱེན་རྒྱལ་བའི་གོ་འཕང་ཐོབ་ཅེས་སི་ཕིའ་བརྩོན་མཁན་ཅིག་ཡིན་པ་སང་ན་དེའི་ཕིའ་ང་ཏང་ཆོས་རྣམ་པར་དག་པ་ཅིག་སྒྲུབ་མཁན་ཅིག་ཡིན་པ་སང་ན་སྲིད་པ་འཁོར་བའི་རྒྱ་མཚོ་ན་ཨེ་ནི་ཕ་རོལ་སངས་རྒྱས་ཀྱི་གོ་འཕང་ཨེ་ནི་ཐོབ་ཅེས་ལ་ཕར་ཕྱིན་དྲུག་གི་ཉམས་ལེན་མ་བཅོ་བ་ལ་ཡོང་ཉན་ཅེས་མེད་པ་སང་ན་འོ་སོང་པ་སང་ན་ཅི་གསུངས་སེ་འདུག་འདི་དག་རྒྱས་པར་མཛོད། སྲིད་པའི་རྒྱ་མཚོ་ཡི་ཕ་རོལ་ཏུ་ཕྱིན་པ། རྒྱལ་བའི་དབང་པོ་མཛོད། འོ་ད་སོང་པ་སང་ན་རྒྱལ་པོ་ཉེ་རང་གཙོས་པའི་ང་ཏང་ཚང་མ་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་ཅི་གསུངས་ཏེ་ནོག་ཟེར་ན། སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཅེས་སི་ཐབས་ལ་བརྩོན་ཟེར་དང་། གལ་ཏེ་དེ་ནང་བརྩོན་ཏེ་ཕར་ཕྱིན་དྲུག་གི་ཉམས་ལེན་ཚུལ་བཞིན་དུ་བཅོ་ན་བདེན་པ་རང་ཨེ་ནི་100%་ཨེ་ནི་སངས་རྒྱས་ཀྱི་གོ་འཕང་ཁེ་ཏེ་ན་ཐོབ་ཉན་ཅེས་ཤིག་དང་ཐོབ་སྲིད་ཅེས་ཤིག་དང་ཐོབ་རུང་ཅེས་ཤིག་ཡིན་ནོག་གསུངས་ཏེ་ནོག་ད་དེ་ཀ་གསུང་མཁན་པོ་ཅིག་ཨེ་ནི་ང་ཏང་ཅི་ཧ་གོ་དགོས་ས་ནོག་ཟེར་ན་བདེན་པ་ཨེ་ནི་ང་ཏང་ཆོས་རྒྱ་ཆེན་མོ་ནང་ཆེན་མོ་བཅོ་མཁན་ཅིག་ཡིན་ན་འོ་ད་ཕར་ཕྱིན་དྲུག་གི་ཉམས་ལེན་ངོ་ལ་ང་ཏང་སློབ་སྦྱོང་བཅོས་ཏེ་ཨེ་ནི་དེ་ངོ་བཅོ་ལུགས་བཅོ་དང་ཧ་གོ་སྟེ་ཧ་ལེ། སོང་པ་སང་དག་ས་ང་ཏང་ཨེ་ནི་གོ་མེ་ཀ་ཁེ་ཏེ་ན་ཕར་ཕྱིན་དྲུག་ཟེར་མཁན་པོ་ཅིག་ཧ་ལེ་ཁོ་རང་དྲུག་པོ་ག་ཟུག་ཞིག་ཡིན། ཁོ་རང་དྲུག་པོ་ཁེ་ན་རེ་ནང་རེ་ང་ཏང་གྲངས་ཀ་རྒྱབ་ཅེས་ལ་དཀགས་པོ་ཆེ་ན་ཧ་ལེ་ང་ཏང་སེམས་ནང་ལ་འཁོར་ར་མིན་ན་ཧ་ལེ། སོང་པ་སང་ན་ད་ང་ཏང་དེ་བོ་མ་འཁོར་བ་ཅེས་པོ་ཅི་ནོག་ཟེར་ན། ཕར་ཕྱིན་དྲུག་གི་སྐོར་བོ་ཨེ་ནི་མ་ན་དཀགས་པོ་གཅིག་པོ་ཡོད་དེ་ནོག་ཟེར་ན་མ་ནོག་ང་ཏང་རང་དེ་ནང་སློབ་སྦྱོང་མ་བཅོས། ང་ཏང་རང་དེ་ནང་བརྩོན་འགྲུས་མ་བཅོས། ང་ཏང་རང་དེ་ནང་ང་ཏང་སྟོད་རྒྱུད་ན་ང་ཏང་མི་མང་པོ་ཞིག་གིས་ལྟོས་མོལ་འདུག་ག་ལེ། འོ་ད་ཕྱག་དཔེ་ངོ་དང་ཆོས་ཀྱི་རྣམ་གཞག་པོ་ད་ཧ་ཅང་དཀགས་པོ་རག་མོལ་འདུག་ཧ་ཅང་མཁྲེགས་པ་མ་ན་མ་ན་ཚིག་ངོ་གྱོང་པོ་རག་ཟེར་འདུག་གྱོང་པོ་ཆོས་པོ་ཀ་གྱོང་པོ་སོང་སྟེ་མེན་ཀྱག་གྱོང་པོ་ང་ཏང་རང་སོང་སྟེ་ཀྱག་ ཧ་ལེ་དཀགས་པོ་ཆོས་པོ་ཡོད་དེ་མེན་ཀྱག། དཀགས་པོ་ཁེ་ཏེ་ན་ང་ཏང་རང་སོང་སྟེ་ཀྱག། ཅི་ཟེར་ན་ང་ཏང་རང་ནང་རང་བསམ་བློ་བཏང་ང་ཏང་ཆོས་སི་དོན་དག་ག་སྒོམ་ཉམས་ལེན་ཅོ་ཅེས་ལ་ཆོས་ལ་སློབ་སྦྱོང་ཅོ་ཅེས་ལ་བསམ་བློ་ཉི་མའི་ནང་ཨེ་ནི་གན་ཊ་ཙམ་ཞིག་བཏང་འདུག། ང་ཏང་བཏང་མེད་ཀྱག། ཛ་སང་བཏང་མེད་ཀྱག། ད་མང་པོ་ཞིག་ཉུང་ཙེ་བཏང་ན་མི་ནིཊ་ 10 15 གན་ཊ་ཕེད་མང་པོ་བཏང་མཁན་ངོ་ནས་གན་ཊ་ 1། མ་བཏང་པ་སང་ན་ད་ཡང་ཚང་མེད་ན་ང་ཏང་དུས་ཚོད་ཙམ་ཞིག་བཏང་འདུག། སོང་པ་སང་ན་ག་ང་ཏང་དཔེར་ན་ག་ངས་སྟོད་རྒྱུན་ན་ཞུས་ག་ཤིང་རྐོ་ཅེས་ལ་མ་མི་ཞིག་མཁས་པ་སྐྱོད་དེ་ཡོད་ན་ཁོང་མ་ན་ཤིང་རྐོ་སྟངས་ལ་མ་མཁས་པ་སྐྱོད་དེ་ཡོད་ན་ཁོས་དེ་ཤིང་རྐོ་སྟངས་ཅེས་པེ་ན་མ་དུས་ཚོད་མང་པོ་བཏང་སྟེ་ཡོད་ཀྱག། ག་ཆོས་ཨེ་ནི་ག་རྣམ་པར་དག་པ་ཤེས་ཤེས་ལ་ཆོས་ཀྱི་རྣམ་གཞག་མ་ན་ཨེ་ནི་རྒྱལ་ལ་ཤེས་མཁན་ནི་མི་ཞིག་ཡོད་ན་ཁོས་དེ་ཆོས་ཤེས་ཤེས་ལ་མ་དུས་ཚོད་མང་པོ་ཞིག་བཏང་སྟེ་ཡོད་ཀྱག། དེ་ན་ཙོགས་ལ་ག་ཚོང་ཡིན་ནའང་འདྲ་ལས་ཅི་དང་ཅི་ཡིན་ན་ཁོས་དུས་ཚོད་མང་པོ་བཏང་སྟེ་ཡོད་ཀྱག། ང་ཏང་དུས་ཚོད་བཏང་མ་ནོག། ཡིན་ནའང་ང་ཏང་སྡུག་སྐད་པོ་ཅི་རྒྱབ་པ་ནོག་ཟེར་ན་ང་ཤེས་ས་མེད་ན་ང་ད་རུང་ཡོང་ང་མེད་ན་པ་དེའོ་ཆོས་པོ་ཁེ་ཏེ་ན་བདེན་པ་དཀགས་པོ་རག་པ་ཟེར། དཀགས་པོ་ང་ཏང་རང་ཅོས་བཏང་སྟེ་ཀྱག། ཡིན་ན་ཟུག་གི་ཁོ་ང་ཏང་སྦྱང་ན་ཅོ་ན་དེ་ལ་འབད་བརྩོན་ཅོ་ན་མི་ཉན་ཅན་དང་མི་ཤེས་ཤ་ཞིག་དང་མི་ཡོང་ཅ་ཞིག་ཅང་མེད་ཀྱག། ད་ང་ཏང་ཚང་མ་ལ་དེ་ན་ངེ་ཞང་མང་པོ་ཞིག་ང་ཏང་ཁྱིམ་པའི་རྟེན་ལ་བཞུགས་པ་སང་ན་ཡང་ང་ཞ་ད་ཁྱིམ་པ་མགོ་ནག་པ་ག་ན་ཡོང་ང་ནོག་བསམ་མཁན་ཅིག་ཡང་ཡོང་ང་ནོག། འོ་དེ་རྩ་བ་སྙིང་ན་མ་བསམ་མི་ཡོང་ཅ་ཅང་མེད་ཀྱག། བདེན་པ་མེད་ཀྱག། ང་ཏང་དཀའ་ངལ་བར་དོ་རྒྱབ་ན་ཐོ་རས་ང་ཏང་མ་ཤི་ཡེ་སང་སྔ་ལ་ཆོས་རྣམ་པར་དག་པ་ཞིག་ཤེས་ཏེ་བླང་དོར་དགེ་བ་དཀར་པོ་དགེ་བ་བཅུ་སྒྲུབ་ཡིན་ཅིག་ནག་པོ་མི་དགེ་བ་བཅུ་སྤང་ཡིན་ཅིག་ཤི་ཙ་ན་འགྱོད་པ་མེད་མཁན་ཅིག་ཡང་ང་ཏང་ཤི་ཅེས་སི་གོ་སྐབས་ཅིག་ཐོབ་ན་ཨེ་ནི་ང་ཏང་དེ་ནས་ག་ན་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་ན་ཐོབ་གོ་ཆོད་མཁན་ཅིག། ཚེ་འདི་ཡང་ཨེ་ནི་རང་སེམས་ནང་ལ་སེམས་བག་ཕེབས་པོ་ཞི་བདེ་ཨེ་ནི་ཡིན་ཚུལ་ལྡན་ཅིག་དང་མཉམ་པོ་ཆ་མཁན་ཅིག། སྐྱེ་ར་ཚེ་རབས་ཕྱི་མ་རྣམས་སུ་ཡང་དེ་ན་བརྒྱུད་དེ་ངན་སོང་དམྱལ་བ་ཡི་དྭགས་དུད་འགྲོའི་ནང་ནམ་ཡང་ཆ་མི་དགོས་ཤ་ཞིག་ང་ཏང་རང་དག་ས་ལག་པ་འདུག་ག་ལེ། ང་ཏང་རང་དག་ས་ཅོ་ཉན་ཅེས་འདུག་ག་ལེ། ད་ང་ཏང་ཚང་མ་ཁེ་ཏེ་ནང་དེ་ན་དེ་ཅ་ལག་རྒྱུ་ནོར་ལོངས་སྤྱོད་ཙ་པིག་རེ་ལ་མགོ་འཐོམས་ཏེ་ན་ད་དེ་ཕི་ཡ་འཛིང་མོ་བཏང་ད་དེ་ཕི་ཡ་མི་ནང་རྩོད་པ་རྒྱབ་ད་དེ་ཕི་ཡ་ཁ་ངན་ཚིག་ངན་ཅི་བཀོལ་དགོས་ཤེས་ན་འོ་དོ་ཁེ་ཏེ་ན་ང་ཏང་ཅི་ནོག་ཟེར་ན་ཆོས་ཀྱི་རྣམ་གཞག་མ་ཤེས། འོ་ད་ཁེ་ཏེ་ན་རྩ་ཅན་མཐོང་དྲག་པོ་མཐོང་དེ་བ་ཁེ་ཏེ་ན་ཆེ་བ་མཐོང་དེ་བ་ཁེ་ཏེ་ན་དེ་ཡོད་ན་ཚང་མ་འགྲིག་སྟེ་ནོག་བསམ་མཁན་ཅིག་སེམས་སི་ན་ཡོད་པ་སང་ན། ཨེ་ནི་ང་ཏང་དེ་ཕི་ཡ་ཨེ་ནི་ད་དུས་ཚོད་ཡོད་ཚད་དེ་ན་བཏང་སྟེ་ནོག། པེ་ནེ་ཡོད་ཚད་དེ་ན་བཏང་སྟེ་ནོག། རང་གཟུགས་པོའི་མི་ཚེ་ཚང་མ་དེ་ན་བཏང་སྟེ་ནོག། ད་དེ་ན་གཅིག་པོ་འགྲིག་སྟེ་མ་ནོག་ལེ། རྩ་བ་སྙིང་ན་མེ་ནོག། མ་ན་དག་ས་ང་ཏང་དཔེར་ན་ཕྱི་རྒྱལ་ངོ་ལ་ཁེ་ཏེ་ན་རྒྱུ་ནོར་ལོངས་སྤྱོད་ཀྱི་ཆ་ན་བདེན་པ་ང་ཏང་མེ་ན་ལ་དྭགས་སི་ཡུལ་གཉིས་གཉིས་གསུམ་གསུམ་ཨེ་ནི་ཉོ་ཉན་ཅེས་སི་རྒྱུ་ནོར་ལོངས་སྤྱོད་ཡོད་ན་ཡང་སེམས་ཐ་ར་ཤི་ཙ་ན་སེམས་སི་ནང་དེ་ངོ་ནས་ཁུར་ཏེ་ཁྱེར་མ་ཡིན་སེམས་སི་ནང་དཀའ་ངལ་བར་དོ་ཡོད་དེ་ཨེ་ནི་ངུན་ཅིག་ངུན་ཅིག་འདུག་མཁན་མང་པོ་ཡོང་འདུག་ག་ལེ། བདེན་པ་ཡོང་འདུག་ག་ལེ། སོང་པ་སང་ད་དེ་ཀུན་ང་ཏང་ཧ་གོ་དགོས་ཤེས་པོ་མ་ཁག་ཅན་ཡིན་ནོག། སོང་པ་སང་ན་ད་དག་ས་ང་ཏང་ཁེ་ཏེ་ན་དེ་རིང་འདི་ག་ན་ཅི་གསུངས་ཏེ་ནོག་ཟེར་ན་ཕར་ཕྱིན་དྲུག། ཧ་ལེ་ཕར་ཕྱིན་དྲུག་གི་ཉམས་ལེན་པོ་ཁེ་ཏེ་ན་ང་ཏང་བདེན་པ་རང་ཁག་ཅན་ཆེད་ཀྱག། ཨེ་ནི་ག་ཟུག་གི་ཆེད་ཀྱག་ཟེར་ན་ང་ཏང་དཔེར་ན་སྦྱིན་པ་ཚུལ་ཁྲིམས་བཟོད་པ་བརྩོན་འགྲུས། སྦྱིན་པ་ཚུལ་ཁྲིམས་བཟོད་པ་གསུམ་པོ་ཁེ་ཏེ་ན་ཨེ་ནི་ཨིན་ན་ཟུག་གི་སངས་རྒྱས་སི་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་ལ་མ་རྒྱལ་ལ་ཕན་ཐོགས་སེད་ཀྱག། ཨེ་ནི་གནས་སྐབས་ཨེ་ནི་སངས་རྒྱས་སི་གོ་འཕང་མ་ཐོབ་ན་ཡང་ང་ཏང་བདེ་འགྲོ་ལྷ་མིའི་གོ་འཕང་ཐོབ་ཙ་ན་ཡང་ཨེ་ནི་སྦྱིན་པ་ཚུལ་ཁྲིམས་བཟོད་པ་གསུམ་པོ་ཁེ་ཏེ་ན་ང་ཏང་ཁྱིམ་པ་རྣམས་ལ་ཡང་དཔེར་ན་ང་ཏང་སྦྱིན་པ་བཏང་ན་ལོངས་སྤྱོད་ཆེན་མོ་འབྱུང་ཅེས། ཚུལ་ཁྲིམས་སྲུང་ན་ཨེ་ནི་ཧ་ལེ་སྦྱིན་པའི་ལོངས་སྤྱོད་ཨེ་ནི་ག་ཁེ་ཏེ་ན་བདེ་འགྲོ་ལྷ་མིའི་གོ་འཕང་ཐོབ་ཅེས། ཨེ་ནི་བཟོད་པ་སྒོམ་ན་ང་ཏང་ལུས་མཛེས་པོ་ཡོང་ཅེས་ནང་ལུས་དེ་ནི་ག་ཁེ་ཏེ་ན་གཟི་བརྗིད་དང་ཕུན་སུམ་ཚོགས་པ་ཡོང་ཅེས། སོང་པ་སང་ན་ང་ཏང་ཚེ་འདི་ག་བདེ་སྐྱིད་དགོས་མཁན་ཅིག་ཡིན་ན་གོ་མ་རང་ང་ཏང་ཅི་དགོས་ས་ནོག། གཟུགས་པོ་ཁེ་ཏེ་ན་ཧ་ལེ་ག་ཁེ་ཏེ་ན་གཟི་བརྗིད་དང་ལྡན་པ་ཞིག་དང་གཟུགས་པོ་ཁེ་ཏེ་ན་བདེ་མོ་ཡོང་དགོས་ཤེས་པོ་མ་ཁག་ཅན་ཆེད་ཀྱག། འོ་དོ་ཅི་ནོག་ཟེར་ན་བཟོད་པའི་འབྲས་བུ་ནོག། ང་ཏང་སངས་རྒྱས་བཅོམ་ལྡན་འདས་སི་མདོ་ཁོ་རའི་ནང་གསུངས་སོ་ལ་བཟོད་པས་མཛེས་ཤིང་གསུངས་སོ། བཟོད་པས་མཛེས་ཤིང་ཟེར་པོ་ཙམ་ཞིག་བཟོད་པས་ཉམས་ལེན་ཅོ་མཁན་ནི་མི་ཚང་མ་ཁེ་ཏེ་ན་མཛེས་པོ་ཡོང་ཡིན་ཞུ་ནོག། ཙམ་ཞིག་ང་ཏང་དེ་ནི་ཚུལ་ཁྲིམས་རྒྱལ་ལ་སྲུང་མཁན་ནི་མི་ཚང་མ་ལ་ཅི་ཡོང་བ་ཟེར་ན་བདེ་འགྲོ་ལྷ་མིའི་གོ་འཕང་ཐོབ་ཡོད་ཟེར་ནོག། ཧ་ལེ་ངན་སོང་གི་གནས་སུ་ནམ་ཡང་ལྟུང་བ་མེད་ཟེར་ནོག། ད་ཚུལ་ཁྲིམས་རྣམ་པར་དག་པ་སྲུང་མཁན་ནི་མི་ཁེ་ཏེ་ན་དམྱལ་བ་ཡི་དྭགས་དུད་འགྲོའི་ནང་ནམ་ཡང་རྩ་བ་སྙིང་ནས་སྐྱེ་ཡ་མེད་གསུངས་ནོག། བཟོད་པ་ཉམས་ལེན་ཅོ་མཁན་ནི་མི་ཚང་མ་ཁེ་ཏེ་ན་གཟུགས་དེ་ནི་ག་མི་མཛེས་པ་དང་དབང་པོ་མ་ཚང་བ་དང་འོ་ཟུག་ནམ་ཡང་ཡོང་བ་མེད་ཟེར་ནོག། དེ་ན་ཙོགས་ལ་ང་ཏང་སྦྱིན་པའི་ཉམས་ལེན་ཚུལ་བཞིན་དུ་ཅོ་མཁན་ཚང་མ་ཁེ་ཏེ་ན་ཨེ་ནི་ག་ཁེ་ཏེ་ན་ལོངས་སྤྱོད་ཀྱི་ནམ་ཡང་ཕོངས་ས་མེད་ཟེར་ནོག། ལོངས་སྤྱོད་ཕུན་སུམ་ཚོགས་པ་ནམ་ཡིན་ན་ཡོང་ཡོད་ཟེར་ནོག། དེ་ན་ཙོགས་ལ་ང་ཏང་ག་ཁེ་ཏེ་ན་དབུ་མ་འཇུག་པའི་ནང་དེའོ་གསུངས་སེ་འདུག་ག་ལེ། སྦྱིན་སོགས་ཆོས་གསུམ་འདི་དག་ཕལ་མོ་ཆེ། བདེ་བར་གཤེགས་པས་ཁྱིམ་པ་རྣམས་ལ་བསྔགས། བསོད་ནམས་ཞེས་བྱའི་ཚོགས་ཀྱང་དེ་དག་ཉིད། སངས་རྒྱས་གཟུགས་སྐུའི་བདག་ཉིད་སྐུ་ཡི་རྒྱུ། གསུངས་པ་སང་ན་སྦྱིན་པ་ཚུལ་ཁྲིམས་བཟོད་པ་གསུམ་པོ་ཁེ་ཏེ་ན་གཙོ་བོ་ཁྱིམ་པ་རྣམས་ལ་ཡང་ངེས་པར་དུ་སྲུང་ཉན་ཆ་ཞིག་དང་སྲུང་ཡང་གསུམ་པོ་ལྟས་ཏེ་ལས་སླ་ཞིག་དང་ཡང་གསུམ་པོ་ལྟས་ཏེ་དོན་ཆེ་བ་ཞིག་སྒྲུབ་ཆ་ཡིན་ནོག་སྒྲུབ་ཆ་ཡོད་དེ་ནོག་གསུངས་ཏེ་ནོག་འོ་ད་དེ་ཀ་ན་ཁེ་ཏེ་ན་ཅི་གསུངས་འདུག་ཟེར་ན་བདེན་པ་དེ་ནི་ང་དང་སྦྱིན་པ་ཚུལ་ཁྲིམས་བཟོད་པ་གསུམ་པོ་ཁེ་ཏེ་ན་ཁྱིམ་པ་རྣམས་ལ་བསྔགས་གསུངས་འདུག་ཁྱིམ་པ་རྣམས་ལ་ཡང་གསུམ་པོ་ལྟས་ཏེ་ཧ་ལས་ག་ཁེ་ཏེ་ན་བརྩོན་འགྲུས་བསམ་གཏན་ཤེས་རབ་གསུམ་པོ་ལྟས་ཏེ། ཨེ་ནི་ལས་སླ་ཆ་ཆ་ནོག་ཉ་མ་ཡོང་ཆ་ནོག་དགོས་འདོམས་ཆེ་བ་ཡིན་ནོག་གསུངས་ཏེ་འདུག་པ། གསུངས་པ་སང་ན་ད་དེ་ན་ཙོགས་ལ་བརྩོན་འགྲུས་བསམ་གཏན་ཨེ་ནི་ཤེས་རབ་གསུམ་པོ་ཁེ་ཏེ་ན་ཨེ་ནི་ང་དང་ག་ཨིན་ན་ཟུག་གི་སངས་རྒྱས་སི་གོ་འཕང་ཐོབ་ཆ་མ་ཟད་ཨེ་ནི་ཚེ་འདི་ཀ་ཡང་ཨེ་ནི་ང་དང་བདེ་འགྲོའི་རྟེན་ལ་ཡང་ཨེ་ནི་ག་ཁེ་ཏེ་ན་ཉོན་མོངས་པའི་རིགས་པོ་ཁེ་ཏེ་ན་ཨེ་ནི་ཉུང་ངུ་བཏང་ཆ་ཉོན་མོངས་པ་ཁེ་ཏེ་ན་མེད་མཁན་ཅོ་ཆ་ལ་ཡང་བརྩོན་འགྲུས་བསམ་གཏན་ཤེས་རབ་གསུམ་གྱི་ཉམས་ལེན་པོ་ཡང་མཆོག་ཏུ་གྱུར་པ་ཡིན་གསུངས་ཏེ་འདུག་པ། གསུངས་པ་སང་ན་ད་ང་དང་བདེན་པ་རང་ཨེ་ནི་ཕར་ཕྱིན་དྲུག་གི་ཉམས་ལེན་པོ་ང་དང་དག་ས་རང་ད་ཉི་མ་རེ་ནང་རེ་རེ་ཅི་མ་ཅི་ཡིན་ང་དང་ཕར་ཕྱིན་དྲུག་གི་ཉམས་ལེན་ནང་འཇུག་ཉན་ན་མེད། ཡིན་ན་ང་དང་དེ་ཚང་མ་སྔ་ལོགས་སེ་ཤེས་ཏེ་འདུག་དགོས་ཤེས། ཨེ་ནི་ཁག་ཅན་ཡིན་མཁན་པོ་ང་དང་མཐོང་དགོས་ཤེས། ཨེ་ནི་ཁག་ཅན་ཡིན་མཁན་པོ་ཤེས་ཏེ་འདུག་སྟེ་ཨེ་ནི་ཀུ་ལེ་ཀུ་ལེ་ང་དང་སྦྱིན་པ་བཏང་ང་ལ་ཨེ་ནི་བརྩོན་ཅེས། ཨེ་ནི་ཚུལ་ཁྲིམས་སྲུང་བ་ལ་བརྩོན་ཅེས། བཟོད་པ་སྒོམ་པ་ལ་བརྩོན་ཅེས། ཨེ་ནི་དེ་ན་ཙོགས་ལ་བརྩོན་འགྲུས་བསམ་གཏན་ཤེས་རབ་ཀུན་ལ་ང་དང་ཀུ་ལེ་ཀུ་ལེ་ཨེ་ནི་རང་གི་ཉི་མ་རེ་རེ་ནང་རེ་རེ་ནང་ཉམས་ལེན་ནི་ནང་ཙམ་ཉན་ཁྱོང་ཐུབ་མཁན་ཅིག་ཁྱོང་ཅེས་ལ་ང་དང་བརྩོན་ཉན་ན་ཨེ་ནི་བདེན་པ་ཨེ་ནི་མགོན་པོ་ཀླུ་སྒྲུབ་ཀྱིས་ང་དང་བསླབ་བྱ་ཨེ་ནི་རྒྱབ་པ་ནང་རྒྱབ་རིན་ཆོག་པ་ནོག་ཨེ་ནི་དེ་ན་ཙོགས་ལ་ག་ཁོང་གིས་ཨེ་ནི་རང་གི་ཆོས་གྲོགས་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ལ་དངོས་སུ་གསུངས་ཏེ་ནོག་བརྒྱུད་ན་ང་དང་ཚང་མ་ལ་གསུངས་ཏེ་ནོག་མགོན་པོ་ཀླུ་སྒྲུབ་ཀྱིས་དེ་རིང་ང་དང་དེ་ཀ་ན་སློབ་སྦྱོང་བཅོས་ནས་ཡོད་མཁན་པོའང་མཁྱེན་ནིན་ཅིག་བཏང་ཡིན་ནོག་སོང་པ་སང་ན་བདེན་པ་ང་དང་ཨི་ཚང་མ་དད་པ་སྐྱེས་ཏེ་ཡིད་ཆེས་སྐྱེས་ཏེ་མགོན་པོ་ཀླུ་སྒྲུབ་རྩ་ཅན་ཡིན་པ་ཧ་གོ་མཁན་པོ་ཅིག་ཨི་ཙམ་ད་ང་དང་གཟིགས་སང་ཨེ་ནི་མགོན་པོ་ཀླུ་སྒྲུབ་ཀྱིས་དག་ས་ཚིག་རེ་རེ་རྩོམ་མ་མཛད་དང་ཅིག་ཨེ་ནི་སེམས་སི་ནང་ཀུན་སློང་ག་ཟུག་ཞིག་བསྣམས་ཏེ་ཡོད་འགྲོ། ཧ་ལེ་ཨེ་ནི་ང་དང་ཚང་མ་ལ་ཕན་ཐོགས་ཡོང་ཆ་སི་རེ་བ་ག་ཟུག་ཞིག་བསྣམས་ཏེ་ཁོང་ང་དང་ཕིའ་བསླབ་བྱ་ག་ཟུག་ཅིག་ཨེ་ནི་རྩོམ་མ་མཛད་ཏོག་ཟེར་མཁན་པོ་ང་དང་ཧ་གོ་སྟེ་ཡོད་ན་བདེན་པ་མགོན་པོ་ཀླུ་སྒྲུབ་ཀྱི་བྱིན་རླབས་ང་དང་འཇུག་སྟེ་ང་དང་ཚང་མ་ཚེ་འདི་ཕྱི་ཚང་མ་ཨེ་ནི་དོན་དང་ལྡན་པ་ཞིག་དང་ཕུན་སུམ་ཚོགས་པ་ཡོང་ཆ་ཞིག་100%ཡོད་དེ་ནོག་སོང་པ་སང་ན་ཚང་མ་ལ་དེ་ནི་ཐུགས་རྗེ་ཆེ། ཨེ་ནི་བཀའ་དྲིན་ཆེ། ངེད་ཅག་ཚང་མ་བདེ་མོ་བཅོས་ཏེ་ས་ན་མཛད་དེ་ཨེ་ནི་བདེན་པ་ཙམ་ཉན་ན་ཙམ་ཉན་སློབ་སྦྱོང་མཛད་ད་མཛད་ཟེར་ཏེ་ཞུ་ཆ་ཡིན། ཨེ་ནི་འཇུ་ལེ།